ມື້ນີ້ວັນທີ 28 ມີນາຄົມ ປີ 68 ຄລິບນີ້ພາມາອະທິບາຍລະບົບໂຊລາເຊວທີ່ໃຊ້ຢູ່ໃນສຳນັກສວນປ່າກຸລະເຊດໂຖ 2. ລະບົບຢູ່ນີ້ຊິມີໄຟຈາກການໄຟຟ້າເຂົ້າມານຳ ມາສາຍ ໃຊ້ມາຈາກໝໍ້ດຽວກັນກັບທີ່ບ້ານພໍ່ໃຫຍ່ທູນໃຊ້ ດຶງເຂົ້າມາໃຊ້ຈາກໝໍ້ດຽວກັນ ໝໍ້ 5 ແອມ ມາຕາມສາຍນີ້ ແລ້ວມາເຂົ້າຄັດເອົາ 60 ແອມ ຕົວນີ້ ແລ້ວມາຜ່ານໝໍ້ມິເຕີ ເພື່ອວັດວ່າເຮົາໃຊ້ໄຟບ້ານໄປຈັກໜ່ວຍ. ຕອນນີ້ບໍ່ໄດ້ໃຊ້ ມິເຕີບໍ່ໝູນ ແລ້ວກະຂາອອກມາ ຂາອອກມານີ້ມາເຂົ້າຫົວ ATS ຝັ່ງນີ້ ຝັ່ງຂວາມືນີ້ ຄືຝັ່ງສຳລອງ. ສ່ວນຝັ່ງນີ້ຊິເປັນໄຟຊິມາຈາກ ແປງມາຈາກອິນເວີເຕີ. ສ່ວນເບຣກເກີອີກ ຄັດເອົາອີກຕົວໜຶ່ງ 30 ແອມນີ້ ຊິເປັນໄຟຂາອອກທີ່ເອົາມາໃຊ້ງານ. ຕົວນີ້ຊິໄປເປັນໄຟຫ້ອງນ້ຳສອງຫ້ອງນະ. ເຊິ່ງໄຟຈາກການໄຟຟ້າກໍຊິມາຈ່ອຢູ່ຫົວສະວິດ ATS ຫົວເບຣກເກີຝັ່ງນີ້ ຝັ່ງສຳລອງ ຝັ່ງຂວາມືນີ້. ຊິໄດ້ໃຊ້ງານກໍຕໍ່ເມື່ອເຮົາຕັ້ງໃຈສະຫຼັບໄປໃຊ້ ຫຼືວ່າໄຟຈາກຊຸດອິນເວີເຕີມັນເບິດ. ສ່ວນໃນຝັ່ງອິນເວີເຕີເປັນອິນເວີເຕີ 3000 ວັດ 24 ໂວນ ຂອງ Max Sky Solar Max Sky Solar 3000 ວັດ 24 ໂວນ. ອັນນີ້ເປັນສະເປັກຂອງອິນເວີເຕີ 3 ກິໂລວັດ ພີກໄດ້ 9 ກິໂລວັດ ລະບົບ 24 ໂວນ. ຖ້າທຳງານເຕັມທີ່ ດຶງກະແສຢູ່ 139 ແອມ. ຊາດຈິງກໍໂວນເທັກ ຊາດນີ້ຈະເປັນຊາດລະບົບ ຖ້າເຮົາເອົາໄຟບ້ານເຂົ້າ ແຕ່ກໍລະນີນີ້ເຮົາບໍ່ໄດ້ເອົາໄຟບ້ານເຂົ້າ 27.6 ໂວນ. AC input ສາມາດເອົາໄຟບ້ານເຂົ້າໄດ້ ເປັນຄືຈັ່ງ UPS ໄດ້ ກໍປະມານນີ້. ອິນເວີເຕີຕົວນີ້ກໍໃຊ້ກັບແບັດເຕີຣີ ແບັດເຕີຣີຢູ່ຂ້າງໃນ ແບັດເຕີຣີເປັນແບັດເຕີຣີ LFP ຫຼືວ່າລິທຽມຟອສເຟດ 24 ໂວນ 280 ແອມ ແປດເຊວ ເຊວລະ 3.2 ໂວນ 280 ແອມ ອະນຸກົມກັນແປດເຊວ ກໍໄດ້ຢູ່ທີ່ 25.2 ໂວນ 280 ແອມ ຜ່ານ BMS 100 ແອມ BMS 100 ແອມ ແລ້ວມາຜ່ານຄັດເອົາເບຣກເກີ ແລ້ວມາຕໍ່ເຂົ້າອິນເວີເຕີ. ອິນເວີເຕີທຳໜ້າທີ່ແປງໄຟຈາກແບັດເຕີຣີ 24 ໂວນ DC ນີ້ ອອກມາເປັນໄຟບ້ານ 220 ໂວນ AC ເຊິ່ງພໍແປງໄຟອອກມາແລ້ວກໍຊິອອກມາສາຍນີ້ ຝັ່ງນີ້ເປັນ L ຝັ່ງນີ້ເປັນ N ອອກມາໃຊ້ງານຜ່ານເບຣກເກີຕົວນີ້. ເບຣກເກີຕົວນີ້ກໍອອກມາກໍມາເປັນປລັກໄຟ ແລ້ວກໍໄປຂຶ້ນຢູ່ຫົວ ໄປຕໍ່ຢູ່ຫົວສະວິດ ATS ຢູ່ຝັ່ງທີ່ ຝັ່ງຊ້າຍມື ຄືຝັ່ງໃຊ້ງານຫຼັກ. ການທຳງານຂອງ ATS ຄືຖ້າມີໄຟຈາກອິນເວີເຕີເຂົ້າມາ ມັນຊິໃຊ້ຈາກອິນເວີເຕີກ່ອນ. ຖ້າໄຟຈາກອິນເວີເຕີດັບ ຕັດໄປແລ້ວ ຫຼືວ່າແບັດເຮົາເບິດນັ້ນລະ ຫຼືອິນເວີເຕີມັນຕັດການຈ່າຍໄຟໄປ ບໍ່ວ່າຊິກໍລະນີໃດ ATS ມັນກໍຊິສະຫຼັບໄປໃຊ້ໄຟບ້ານເອງອັດຕະໂນມັດ ຖ້າເຮົາເປີດໄວ້ໃນໂໝດອັດຕະໂນມັດ ອໍໂຕ້. ສ່ວນໃນພາກຊາດແບັດ ໃນພາກຊາດແບັດຊິມີແຜງຢູ່ສອງຊຸດ. ແຜງຊຸດແລກຊິມາເຂົ້າຄັດເອົາສອງທາງຕົວນີ້ກ່ອນ. ແຜງຊຸດແລກເປັນແຜງຫົກແຜງ ແຜງຊຸດຫົກແຜງ ແຜງ 280 ວັດ ຂະໜານສາມແຜງ ອະນຸກົມສອງ ມາເຂົ້າຕົວນີ້ກ່ອນ ມາເຂົ້າຄັດເອົາຕົວນີ້ ແລ້ວກໍຖ້າເຮົາສັບຂຶ້ນຂ້າງບົນ ຖ້າເຮົາສັບຄັດເອົາຂຶ້ນຂ້າງບົນ ຄືເອົາໄຟໄປຈ່າຍໃຫ້ກັບຊຸດປ້ຳນ້ຳ ສູບນ້ຳຈາກບາດານຂຶ້ນມາໃຊ້ ຖ້າເຮົາສັບລົງ ຄັດເອົາລົງຂ້າງລ່າງ ກໍຄືເອົາມາຜ່ານເບຣກເກີຕົວນີ້ ເພື່ອເອົາມາເຂົ້າ MPPT ເພື່ອເອົາລົງໄປຊາດແບັດ. ອັນນີ້ເປັນເບຣກເກີແບັດເຕີຣີ ທີ່ເອົາມາຕັດຕໍ່ລະຫວ່າງ MPPT ສອງຕົວນີ້ ກັບແບັດເຕີຣີທີ່ຢູ່ຂ້າງໃນ. ສ່ວນຄັດເອົາຝັ່ງນີ້ຊິເປັນຂອງແຜງ 400 ວັດສອງແຜງ ແລ້ວກໍແຜງ 280 ວັດອີກສອງແຜງຢູ່ຂ້າງບົນຫຼັງຄາ. ຖ້າເຮົາສັບລົງຂ້າງລ່າງຕອນນີ້ກໍຄືມາຜ່ານຕົວນີ້ ແລ້ວກໍເຂົ້າ MPPT ຕົວນີ້ ເພື່ອເອົາມາຊາດແບັດ. ຕອນນີ້ໄດ້ຢູ່ 100 ກວ່າວັດ. ລະບົບກະປະມານນີ້ ການທຳງານ ຖ້າເຮົາມີໄຟຈາກອິນເວີເຕີຢູ່ ຄືແບັດເຕີຣີຍັງມີຢູ່ ໄຟແປງໄຟອອກມາໄດ້ຢູ່ ເຮົາກໍຊິໃຊ້ງານຈາກຝັ່ງໂຊລາເຊວກ່ອນ. ແຕ່ຖ້າເມື່ອໃດທີ່ອິນເວີເຕີຕັດການທຳງານ ບໍ່ຈ່າຍໄຟອອກມາແລ້ວ ATS ກໍຊິສະຫຼັບໄປໃຊ້ໄຟບ້ານອັດຕະໂນມັດ. ຫຼືໃນກໍລະນີທີ່ເຮົາຕ້ອງການສັບໄປໃຊ້ໄຟບ້ານ ເຮົາກະປິດອິນເວີເຕີເລີຍກໍໄດ້ ປິດປຸ່ມນີ້ ກົດຄ້າງໄວ້ຈົນກວ່າມັນດັບ. ຫຼືວ່າເຮົາບໍ່ຢາກປິດອິນເວີເຕີ ເຮົາກໍປິດເບຣກເກີທີ່ຈ່າຍໄຟອອກກ່ອນກໍໄດ້. ດຽວສາທິດໃຫ້ເບິ່ງ ດຽວຊິປິດເບຣກເກີຕົວນີ້ ແລ້ວເບິ່ງຕົວນີ້ ການທຳງານກໍປະມານນີ້. ອັນນີ້ສັບໄປໃຊ້ໄຟບ້ານແລ້ວ ໂດຍທີ່ເຮົາປິດເບຣກເກີຕົວນີ້. ແຕ່ຄັນກໍລະນີທີ່ເຮົາເປີດໄຟກັບມາ ມັນກໍຊິກັບມາໃຊ້ໄຟຈາກອິນເວີເຕີຄືເກົ່າ. ໃນກໍລະນີທີ່ເຮົາປິດເຄື່ອງ ປິດເຄື່ອງນີ້ໃຫ້ກົດຄ້າງໄວ້ ດຽວຊິເທສການປິດເຄື່ອງ ກົດປຸ່ມ on off ນີ້ຄ້າງໄວ້. ແຕ່ຖ້າເຮົາປິດເຄື່ອງແລ້ວ ຄວນຊິປິດເບຣກເກີຕົວນີ້ໄວ້ນຳກ່ອນ. ບາດພໍເຮົາຕ້ອງການກັບມາໃຊ້ງານ ເຮົາກໍມາເປີດປຸ່ມນີ້ລະ ແຕ່ວ່າກົດຄ້າງໄວ້ຈົນກວ່າໄຟມັນຊິຂຶ້ນສາມດວງນີ້ ໄຟຕົວນີ້ ຕົວທີສອງ ຕົວທີສາມ ແລ້ວກໍພໍເຄື່ອງທຳງານຈົນມັນພັດລົມດັງປົກກະຕິແລ້ວ ເຮົາຄ່ອຍມາເປີດຄັດເອົາຕົວນີ້ເພື່ອຈ່າຍໄຟອອກໄປໃຊ້. ດຽວລອງເບິ່ງ ປຶບ ປຶບ ຄ່ອຍປ່ອຍບາດ ນີ້ມັນຊິທຳງານສຽງດັງເລີ່ມຕົ້ນ. ພໍສຽງພັດລົມເບົາລົງ ຈົນໜ້າຈໍມັນຫຼີມັນດັບໄປ ເຮົາຈັ່ງເປີດເບຣກເກີຕົວນີ້ ປຶບ ມັນກໍຈະສະຫຼັບມາໃຊ້ໄຟຈາກອິນເວີເຕີຄືເກົ່າ. ຕອນນີ້ໂຫຼດ ໂຫຼດ 0 ເປີເຊັນຕອນນີ້. ໄຟທີ່ຜ່ານສະວິດ ATS ແລ້ວ ມັນກໍຊິອອກມາຕາມສາຍສອງສາຍນີ້ ສາຍໜຶ່ງໄປເຂົ້າເບຣກເກີຕົວນັ້ນ ເຊິ່ງໄປໃຊ້ໄຟຢູ່ຫ້ອງນ້ຳ. ອີກສາຍໜຶ່ງຊິໄປເຂົ້າຕູ້ ໄປເຂົ້າຕູ້ເມນໄຟຢູ່ພຸ້ນ ດຽວໄປເບິ່ງ. ໄຟທີ່ແປງມາແລ້ວກໍຊິມາຜ່ານຕູ້ນີ້ ຕູ້ນີ້ກ່ອນ ແລ້ວກໍຈັ່ງກະຈາຍໄຟອອກໄປ ບໍ່ວ່າຊິເປັນຢູ່ໃນສາລາ ປັກໄຟ ຫຼອດໄຟທີ່ຢູ່ໃນສາລາທັງເບິດ ແລ້ວກໍຈ່າຍໄຟອອກໄປ ໄປຫາກຸຕິຫຼວງປູ່ ແລ້ວກໍໄປຫາກຸຕິຫຼັງນີ້ ກໍຄືຕ້ອງຜ່ານລູກເຊີກິດ ຫຼືວ່າຜ່ານເມນຢູ່ຈາກກ່ອງນີ້ກ່ອນ. ສ່ວນປັກທີ່ຢູ່ຂ້າງໜ້ານັ້ນ ຈະມີປັກຕົວໜຶ່ງ ປັກສາມຕາຕົວໜຶ່ງທີ່ຕົງຈາກໄຟບ້ານເລີຍ. ນີ້ປັກຕົວນີ້ທີ່ຢູ່ຂ້າງເສົານີ້ ປັກຕົວນີ້ຄືປັກຕົງມາຈາກໄອ້ໝໍ້ມິເຕີນີ້ ກໍຄືໝໍ້ມິເຕີຂອງໄຟບ້ານເລີຍ ໃຊ້ຕົງໃນກໍລະນີທີ່ເຮົາໃຊ້ເຄື່ອງມືຊ່າງຕ່າງໆ ບໍ່ຄວນທີ່ໃຊ້ຜ່ານອິນເວີເຕີ ເພາະອິນເວີເຕີມັນແຄ່ 3000 ວັດ ບໍ່ຄວນທີ່ໃຊ້ກັບເຄື່ອງມືຊ່າງ. ສ່ວນປັກຕົວນີ້ຊິເປັນປັກທີ່ໃຊ້ຕົງກັບອິນເວີເຕີ ກໍຄືພໍເຮົາເປີດເບຣກເກີແລ້ວ ໄຟຈາກອິນເວີເຕີກໍມາເຂົ້າປັກນີ້ ແລ້ວກໍເອົາໄປໃຊ້ນຳ ເອົາໄວ້ໃຊ້ແຖວໆຝັ່ງທາງນີ້ລະ. ສ່ວນປັກຕົວນີ້ເອົາໄວ້ໃຊ້ຕົງຈາກ ການໄຟຟ້າເລີຍ ໄຟຈາກການໄຟຟ້າເລີຍ ໃນກໍລະນີທີ່ເຮົາບໍ່ຕ້ອງການສະຫຼັບເຄື່ອງ ແຕ່ເຮົາຕ້ອງການໃຊ້ໄຟຢູ່ແຖວນີ້ເພື່ອໃຊ້ງານ ກໍສາມາດສຽບຈາກປັກຕົງນີ້ໄດ້ເລີຍ ກໍຄືຕົງມາຈາກໝໍ້ມິເຕີຈາກການໄຟຟ້າເລີຍ. ໂອເຄ ການໃຊ້ງານ ຫຼືວ່າລະບົບຂອງໂຕນີ້ກະປະມານນີ້.